መርሐባ ብኩም ሓይሳም ወሓይሳት መተቅብለትና ምን ተለቪዝዮን ኤርትርያ ሰላመቼ ዲብ ቀድም እግል እለ ሰዓት እለ እዱልያሙ ለህሌነ አኽባር እግል ቀድምኩም ከትሰልፍ ለዐበ አርእስ ለአኽባር። ዮም እት መራክዝ ክልኩል እቅሊም አቃሊም ምግብ ወቅብለት በሐር ቀየሕ እበ ለገብአ ፈሐስ 11 መዋጥኒን ኮሮና ቫይረስ ጸንሐቶም። ውዛረት ሐርስ ዘርእ ድንሽ ወጂብ እተይ ሰኒ ክምሰል ትረክብ ምኑ ሸርሐት። እት ሙዲርየት ግንዳዕ ለህሌት ሕዝዓት ዲብ ሓለት ሰኔት ክምሰል ህሌት ሸርሐ። ሜርሐት ቻይና ወአሜሪካ ናይ ሰልፍ ህድግ ተለፉን ወደው። ሕኩመት ጀርመን ገሽለት ሐዲስ ጂል ኮቪድ 19 ዲብ ዐዳ እግል ልትኬለም ክምሰል ቀድር ሐበረት። ዲብ ማሊ መዓስከር ጄሽ ሕፍዝ ሰላም ለአመማ ህጁም ገብአ። ዲብ ተፋሲሉ እግል ንትዓደ፣ ሐብረ ምን ውዛረት ዓፍየት፣ ዮም 11 ፌብራይር ዲብ መራክዝ ክልኩል እቅሊም ምግብ ወቅብለት በሐር ቀየሕ እበ ለገብአ ፍሑሳት 11 መዋጥኒን ኮሮና ቫይረስ ክምሰል ጸንሐቶም ተአከደ። ምን እሎም ሰማን ዲብ መራክዝ ክልኩል አስመረ እቅሊም ምግብ፣ ሰለሴ ዲብ እቅሊም ቅብለት በሐር ቀየሕ በህለት ክልኤ ዲብ ባጽዕ ወኦሮት ሄኒ ዲብ ነቅፈ ክልኩላም ለጸንሐው ቶም። እለ ከነ ዲብ እንቱ፣ እት ዲብ እስብዳልየት እቅሊም ቅብለት በሐር ቀየሕ መራዐየት ገብእ እግሎም ለጸንሐት አርበዕ መዋጥኒን እንደ ሐየው አስክ አብያቶም ሳርሐው። እብ አሳስ እሊ፣ ብዝሔ ላብ ኮሮና ቫይረስ ለትጸበጠው መዋጥኒን አስክ ዮም 2429 ባጽሕ ህላ፣ ምን እሎም 1828 እንደ ሐየው ሳርሐው፣ ሰቡዕ እብ ሞት ፈንተው ወ564 ህዬ አስክ እለ ዲብ እስብዳልያት ህለው። ውዛረት ሐርስ ዘርእ ድንሽ ወጂብ ዲብ ኩሉ ወጠን እግል ልትባጸሕ ትወድዩ ለህሌት ጀህድ ዲብ በርከት እተይ ፍረ ልትረከብ ምኑ ክምሰል ሀላ ትሸርሐ። ዕላቃት ዓማ ናይ ውዛረት ዲብ ኤሪና እተ ለነድአዩ ተቅሪር፣ ዲብ እቅሊም ምግብ መሰል ሰኔት ላቶም ሐረስቶት ምን ውዛረት ሐርስ እንደ ትከበተው ለአትባዝሐው ለህለው ኤሌክትራ ወባረን ለልትበህል ጅንስ ድንሽ ወጂብ እተይ ሰኒ ለሀይብ ክም ሀላ ሐበራ። እት መክተብ ሐርስ ሙዲርየት ጋላ ነፍሒ መስኡል ውሕዳት ዐማር ብቅል አሰይድ አማንኤል ወልደጽዮን ዲበ ሀበየ ሐብረ ለሐረስቶት ዘርእ ድንሽ ወጂብ እንደ ኢለአበቅሎ እብ ሰበት እዳረቱ ወእግል ልግበእ እግሉ ለወጅብ መርዒት ተእሂል ክምሰል ነስኦ፣ እለ ህዬ ዲብ እተይ ዶር ዐቢ ቀድም ክምሰል ሀላ አትአመራ። ምነ ዘርእ ድንሽ ለአትባዝሖ ለህለው ላቱ ሐረስታይ ሙሴ ገብረመስቀል እብ ጀህቱ፣ ገርሀት እብ ዋጅብ ምንዲ አሽፈረያ ወባደሎት ዘርእ ለሽከረቱ አግቡይ ዳፍዖት ባልዒን ምንዲ ትነፈዐ፣ እትሊ ወክድ እሊ ለልትሐመድ እተይ ክምሰል ረክበ አብርሃ። እሊ ክእነ ዲብ እንቱ፣ እግል ልትባዘሕ ለትወዘዐ ዘርእ ድንሽ እተይ ሰኒ ሰበት ትረከበት ምኑ፣ እግል ለመጽእ ሒን ለገብእ ዘርእ ካፊ ወብቁዕ ክዙናም ክምሰል ህለው፣ መስኡል መክተብ ሐርስ ሙዲርየት ጋላ ነፍሒ አሰይድ ሀብተማርያም አመናይ ሸርሐ። ዲብ ለትፈናተ ድዋራት ዐድነ ለህለው መሰል ሰኔት ላቶም ሐረስቶት ለለትሐዘ መርዒት እንደ ወደው እግሉ፣ ምን ሄክታር ምን 300 አስክ 400 ኩንታል ድንሽ ክምሰል ትረከበ ለሐብሬ ተአፍህም። ልትባዘሕ ለሀላ ዘርእ ድንሽ ወጂብ፣ ቅዘ ለቡ ወሕማም ባልዒን ለልክህል ዲብ ገብእ፣ ዲብ መደት ሐጫር እተይ ብርኩት ክምሰል ልትረከብ ምኑ ውዛረት ሐርስ ዲብ ተሐብር፣ ሐረስቶት እብ ዋጅብ እግል ልትነፈዖ እቡ ወዔማቱ ለኢትአመረት ዘርእ ምኑ እግል ልትደገጎ ትላካ። እተይ እግል ልበርክት ገብእ ለጸንሐ ካድም ለተአትናይት ፍገሪት ትትረከብ ምኑ ክምሰል ህሌት ሸርሐ። ወኪል ኤሪና ዮናታን የዕብዮ ለአዳለዩ ኸበር እብ ሸክል ተቅሪር ሙሳ፣ ዓፍወን፣ አድም ሳልሕ አቡ ሐሪሽ እግል ልቀድሙ እግልናቱ። እት አቅሊም ምግብ ዓፍየት ንዋይ እንደ አድማንካ፣ በርከት ሐሊብ፣ ስጋ፣ መዐር ወቤጭ እግል ቲዚድ ካድም ትሩድ ገብእ ክምሰል ሀላ፣ እተ አቅሊም መስኡል ፈሬዕ ርዝቅ ንዋይ አሰይድ ፍስሃየ ተስፋጽዮን ሐበረ። እሊ ሀደፍ እግል ልትበጻሕ ለፈሬዕ ተእሂል እት ነዝም፣ ክምሰልሁመ ንዋይ ለለአደምዕ ሕማማት ወባልዒን እግል ልጋብህ ፍድኢት ወአድውየት ዲብ ለህይብ፣ በርከት እተይ እግል ቲዚድ ወድዩ ለጸንሐ ጅህድ ለተአትናይት ፍገሪት ትትረከብ ምኑ ክምሰል ህሌት አሰይድ ፍስሃየ እብ ተውሳክ ሐበረ። ዓፍየት ንዋይ እግል ትትሐፈዝ ዲብ ሰነት 2020 ቅያስ 270,000 ረአስ ምን ንዋይ ክምሰል ትፈደአ፣ ዝያድ 280,000 ህዬ ዓም ክዳማት ዓፍየት ክምሰል ገብአ እግሉ እንደ ሐበረ፣ ተውዜዕ ሐ ሐሊብ ወዘበናይ አትጃናስ ንዋይ ለአተላለ ክምሰል ሀላ፣ ወዐለፍ ንዋይ አክደር እግል ለአፍሩ ህዬ ሐረስቶት ዘርእ ወጂብ ክምሰል ልትሀየቦም አብርሃ። አሰይድ ፍስሃየ ዲብ እተይ መዓር ወቤጭ ለመጽአ ተጠውራት እበ ከስስማ፣ ምስለ ናይ ሰነት 2019 እት ልትመጣወር፣ እተይ መዓር እብ 34 ምእታይት፣ እተይ ቤጭ ህዬ እብ 33 ምእታይት ክምሰል ወሰከ አፍሀማ። እት አቅሊም ምግብ ምነ ሀለ ምድር፣ ምን ዝያድ 10,000 ሄክታር ለገብእ ምድር ቅቱር ወ15,000 ሄክታር መሸፈል፣ እት ሰነት 2020 ዝያድ 21,000 ቶን ሰዐር ክምሰል ትረከበ፣ ምናተ ለመሸፈል ምስል ብዝሔለ ንዋይ ልትርኤ ዲብ ሀላ፣ ካፊ ክምሰል ኢኮን ዲብ ወዴሕ፣ ሕዳን ደዋ ወፍድኢት ሕማማት ደወርህ እብ ፍንቲት እተ ክምሰልሁመ፣ ሐሊብ ለገብእ እቱ ጎማታት ሕስር ውቁል እግል ልትሀየቡ ትፋና። እት ሙዲርየት ግንዳዕ ለሀላ ቃትራ እብ ዓመት ዲብ እዳረት ደዋይሕ ደንጎሎ ለዐል ወተሐት ለሀላ ክፋል ህዬኒ እብ ፍንቲት እብ ሸዐብ ወሕኩመት እበ ትገብእ እግሉ መታብዐት እትለነ ሐልፈ ክልኤ ሰነት ክምሰል ገምላ ስካን ሸርሐው። ህቶም እንደ አትለው ዲብ ድዋሮም ጋምል ለሀላ ዐጨይ ምን ቅሩብ ወምኑ ወኬን ለሀላመ ዲበ ልትሐረኮ መታብዐት ሰኔት ክምሰል ወዱ እግሉ እንደ ሐበረው፣ ዲበ ትትሐዘ ደረጀት እግል ልብጸሕ ምኖም ለልጠለብ እግል ለአትሞ ዱልያም ክምሰልቶም አከደው። እት ሙዲርየት ግንዳዕ ዲብ ሐስያት ቅብለት ወግብለት ሐድ 103,000 ሄክታር ወጠንያይት ሕዝዐት ክምሰል ህሌት ወሳይቅ ፈርዕ ውዛረት ሐርስ ለሐብር። ዐማር ጀራዲን ለዐበ ምስጢር ዐውቴ መትሰባል እት ሽቁል ወእግል ዐቦት እብ ቀልብ ናስሕ ከዲም ክምሰልቱ እት ሙዲርየት አቅርደት ደዋይሕ እንደራይብ እት ዐማር ጀራዲን ሸቁ ለህለው መሰል ሰኔት ላቶም ሐረስቶት ሸርሐው። ተፋሲሉ ምን ዓሽ ዑስማን። እት 37.5 ሄክታር ፈዋክህ ወሐምለ ለዐምር ለሀለ መሰል ሰኔት ላቱ ሐረስታይ ሙሴ በርሄ ዲባ ለሀበየ ሐብሬ፣ እብ ሰብ መቅደረት ለትትሀየብ ዲብ ዕልም ለተንከበት ምክር እብ ዋጅብ መትነፋዕ እተ ክምሰልሁመ ጅህድ ኖስ ወድራሰት ከዲም እግል ዐቦት ምነ እግል ለዐውቶ ለቀድረ ዐዋምል ክምሰልቶም እንደ ሸርሐ፣ ትርበት ምስለ ለገይስ ዘሪእ ፈረጎት ወሒን መትነፋዕ ዘሪእ ደሪስ አብሳር አሳሲ ክምቱ አከደ። ምን ሰብ መቅደረት ሐርስ ወናይ ኖስ ድራሰት እበ ረክበዩ ተጃርብ፣ እግል ርሽድ ትርበት ልትነፈዕ እቡ ለሀላ አግቡይ አሽፈሮት ኮምፖስት፣ ምስል ሽፍር ስናዐት እንደ ተሓበረ ብስር ሰኒ ክምሰልቱ እንደ ሐበረ ሐረስታይ ሙሴ፣ ጠለባት አሳሲ ዶል ተምም ወመፍርየት ወመትነፍዐት ዱቅሪ ለሸቁ ዲበ ዐዳገ ዶል ትትረከብ፣ ለዐቤት ፋኢደት እግል ልርከቦ ክምሰል ቀድሮ አፍሀማ። መስኡል መክተብ ውዛረት ሐርስ ዲብ ምዴርየት አቁርደት አሰይድ ቴድሮስ ገብረማርያም እተ ሀበየ ሐብሬ፣ እተ ምዴርየት ብዝሓም መሰል ሰኔት ላቶም ሰብ ጀራዲን ከም ህለው እንደ ሐበራ፣ አዝርአት ሐምለ ወፈዋኪህ እንደ አምጽአ እብ ሰብ መቅደረት ሐርስ ለትትሀየብ ጎማት ዲብ ፍዕል ዲብ ለአውዕል፣ እተ ክምሰልሁመ አክትበት ወኢንተርኔት እንደ ራጅዐ ወራታቱ ለረሽድ አምር ሰበት ከስብ፣ ሐረስታይ ሙሴ ዝያድ ፍንቲት ክምሰልቡ ሸርሐ። ሓይሳም ወሓይሳት መተቅብለት ዲብ አክባር ካርጅ እግል ንትዓዴ። ቻይና ወአሜሪካ እብ ቀድየት ትጃረት ወምልክየት በሐር ግብለት ቻይና፣ ቀድየት ጀዚረት ታይዋን ወብዕድ መሳልሕ ጂኦግራፍየት ወሲያሰት ዕላቀተን እኪት ክምሰል ህሌት ዲባ ልትሀደግ እቱ ለሀላ ወቅት፣ ሜርሐተ ክልኤ ለደውለት ዮም 11 ፌብራይር እብ ተለፎን ክምሰል ሀድገው ትሸርሐ። ረኢስ ቻይና ሺ ጂንፒንግ ወረኢስ አሜሪካ ጆ ባይደን እትሊ ናይ ሰልፍ ህድጎም፣ ዲብ ቅደይ ክልኤ ለደውለት መንጠቀት ወእድንያ አፍካር ክምሰል ትባደለው ትሸርሐ። አስንዮት ወጠወሮት ዕላቀት ቻይና ወአሜሪካ ምን ምህም አሕዳስ እድንያ ዕላቀት ናይለ ሐልፈ ሰር ዘበን ጋብእ ክምሰል ጸንሐ፣ ረኢስ ሺ ጂንፒንግ መታክል ወመሕለኪት ብዙሕ ምንመ ሳደፈዩ፣ እብ ዓመት ዲበ ልትርኤ ሄራሩ ክምሰል ይአትካረመ፣ መንፈዐቱ ሄኒ እግል ገባይል ክልኤ ለደውለት ወምኑ ወኬን ክምሰል ተሐበረ። ክልኤ ለደውለት ብዙሕ ለኢልትፋህመን ንቃጥ ምንመ ሀላ፣ ሕሽመት ሕድ ወሐቴ ምነ ሐቴ ክምሰል ኢተሐይስ አሚን አሳሲ ክምሰልቱ እንደ ሐበራየ፣ ፈርገን እብ ጅህድ በናይ እግል ልባልሐ ጅህድ እግል ሊደያ ክምሰል ወጅብ ሸርሐ። እምበል እሊ፣ ክልኦት ለሜርሐት ለሀለ ፈርግ እግል ለአጭብቦ ወደማነት ሕድ እግል ትዕቤ፣ ለለአተላለ ህድግ ወካይል ናይ ለትፈናተ መጃላት እግል ልግበእ ዲብ መፋሀመት ክምሰል በጽሐው ተሐበረ። ቻይና ወአሜሪካ ዝያድ 300 ቢልዮን ዶላር ለልትዋገም ጀማርክ ተርብ ዲብ ሕድ ቅሩራት ክምሰል ህለያ ተቃሪር ዲብ ለሐብሮ፣ እሊ መሻክል ትጃረት እግል ልትሸነክ ለገብአ ህድግ፣ ምን ፈረሞት እትፋቅየት አወላይ መርሐለት ለለሐልፍ ተጠውር ክምሰል ኢአርአ ለአፍህም። እብለየኒ ህድግ ሜርሐት ክልኤ ለደውለት እት እድንያይ ተጃረትመ እደ ዋዲ ለሀላ መትዐካራር እት ሀወኖት ዶር እግል ልቀድም ክምሰል ቀድር መስኢት ሀላ። ሐዲስ ጂል ኮቪድ-19። ሕኩመት ጀርመን እግል ሰልፍ ኢነት ዲብ ብሪጣንያ ለሰጀለ ሐዲስ ጂል ኮቪድ-19 እበ ለትወቀለ ቅያስ ዲብ ዐዳ እግል ልሰጀል ክምሰል ቀድር፣ መትጸባጥ ለቫይረስ እግል ልግባእ ክምሰል ቀድር ዲብ ዮም 11 ፌብራይር ተሐበረ። ሜርሓይት ሕኩመት ጀርመን አንገላ መርከል እግል መጅልስ ዐዳ እተ አስመዐተ ከሊመት፣ ለትወቀለት መቅደረት ዐደዮ ክምሰል ቡ ለትሸርሐ ሐዲስ ጂል ኮቪድ-19 ዲብ ጀርመን እስሕቡብ ክምሰል ሀለ እንደ ሐበረት፣ እሊ ለናይ ሰልፍ ቫይረስ እግል ልሕለፍ ወእት ብዙሕ እግል ልልዐ ክምሰል ቱ ሐዘረት። እብ አሳስ እሊ፣ ጀሃት ሕኩማት፣ እዳራት ሸዐብ ወሰብ መቅደረት ዓፍየት ጀርመን፣ እብ ሰበብ ገሽለት ናይ እሊ ሐዲስ ጂል ኮቪድ-19 እግል ልትረአ ለቀድር መሻክል ዓፍየት እግል ልዳለው ቻንስለር መርከል ሊካ ቀደመት። ሕኩመት ጀርመን እግል ራቀቦት ገሽለት ኮቪድ-19 ቅርርቱ ለህሌት መንዕ እግል ትምደዱ ክምሰልቱ ልትሀደግ ሀላ። እብ ጀህት ብዕደት ገሽለት ኮቪድ-19 እት ፈረንሰ ምን ወርሕ ኖቨምበር ሰነት 2019 ክምሰል ትረአ ለገብአት ድራሰት ሐዳስ አትአመረት። መዕሐድ ወጠኒ ብሑስ ዓፍየት ወሕክምና ፈረንሳ ዲባ ወደያ ድራሰት፣ ምን ወርሕ ኖቨምበር ሰነት 2019 አስክ ጀንወሪ ሰነት 2020 ዲባ ለገብአ ዝያድ 9000 ፍሐስ ደም እት 19 ነፈር ሀለዮት ቫይረስ ክምሰል ጸንሐቶም፣ ሰብዕ ምኖም ዲበ ወርሕ ኖቨምበር ሰነት 2019 ለትነስአ ደም ክምሰል ጸንሐት ሐበራ። ቀደም እላ ዲበ ምፍጋር ጸሓይ ኤውሮጳ ዲበ ህሌት እስብዳልየት እበ ለገብአ መሰል መሻክል አተንፈሶት ለገይስ ሕማማት እበ ለገብአት ድራሰት ገሽለት ኮቪድ-19 ምን ዮም 16 ኖቨምበር ሰነት 2019 ክምሰል ሳደፈት ሸክ ሀላ። እለ ሐቃይቅ እሊ ገሽለት ኮቪድ-19 እት ዓለምና መደት ረያም እንደ ኢልትአመር አርወሐት ብዝሓም ክምሰል አፍና ለለሐብር ክምሰልቱ እንደ ሐበረው ለፈረንሲይን ባሕሲን ዲብ አከዶት አሳስ ለቫይረስ እንደ ተአመረ እግል ጠወሮት ደዋ ዲበ ለገብእ ጅህድ ዶር እግል ለህለ እግሉ ክምሰል ቀድር ለሐብሮ። ስሉሓም መትቃውመት ማሊ 10 ፌብራይር ዲበ ማሊ እተ ለሀላ መዓስከር ጄሽ ሕፍዝ ሰላም ወመነዘመት መጅልስ ቅራን ለአመመ ህጁም ክምሰል ወደው ምነ ባካት ለትቀደመ ከበር ለአፍህም። እበ ሐደስ ምን ልውሕዶ 20 አንፋር ለጄሽ ክምሰል ጃርሐው መነዘመት መጅልስ ቅራን ትሸርሕ ህሌት። አስክ እላ መስኡልየት ለህጁም ለረፍዐት ጀህት ይህሌትኒ። ለህጁም ለሰቀት መነዘመት መጅልስ ቅራን ዲብ ማሊ ድድ እርሃቢን ለገብእ ዐመልያት እግል ልትደቀብ ልውኪት ህሌት። እት ማሊ ወድዋራ እብ ፈረንሳ ለልትመራሕ ዝያድ 14000 ነፈር ለቡ ጄሽ ፍሩር ምንመ ሀላ፣ አስክ እላ መሻክል አምን እግል ልትሀወን ክምሰል ኢቀድረ ምን ቅሩብ ለደሉ መተቅብለት ለሐብሮ። እተ ጄሽ ሕፍዝ ሰላም እበ ለገብአ ህጁማት እርሃብ ብዝሓም ምን አንፋሩ ክምሰል ትቀተለው ተቃሪር ለአፍህሞ። መሻክል አምን ማሊ እብ ፍንቲት መንጠቀት ሳሕልየን እብ ዓመት ምን ሰነት 2012 ዲብ ለሀጎገ ክምሰል መጽአ ለሓለት ምን ቅሩብ ለደሉ ጀሃት ሸርሖ። ከግድም ሓይሳም ወሓይሳት መተቅብለትና እግል ለሰዓት ለነዳላ አኽባር ዲብለ ተማም።